ຄົນຈີນໄປຢູ່ໄຫນກໍສ້າງຄວາມວຸ່ນວາຍຢູ່ຕົງນັ້ນ. ລ່າສຸດໄປເຕີມນ້ຳມັນເອງ ແລະ ໃສ່ແກລລອນນະຄັບ ຢູ່ໃນປະເທດລາວເນາະ ຊຶ່ງເຂົາຫ້າມໄມ່ໃຫ້ເຕີມໃສ່ແກລລອນນະຄັບ ເພາະຕອນນີ້ກວນນ້ຳມັນນະຄັບ ໄມ່ພໍກັນໃຊ້ພາຍໃນປະເທດ ແຕ່ຈີນຄົນນີ້ນະຄັບ ແອບຂະໂມຍເຕີມເອົາເອງ. ດີດເອງເລີຍ. ເອົາຖັງມາໃສ່ເອົາ. ໂອ້ໂຫ ນີ້ລະພີ່ນ້ອງ ນີ້ຄືຄົນຈີນນະຄັບ ທີ່ຢູ່ໃນປະເທດລາວເນາະ ກໍຄືທຳໂຕນີ້ແບບ ໂອ້ໂຫ ສຸດຍອດເລີຍ ບໍ່ສົນໃຈຜູ້ໃດນະຄັບ ບໍ່ຢ້ານຜູ້ໃດເລີຍນະ. ໄປເຕີມນ້ຳມັນນະຄັບ ເຂົາກໍປະກາດ ເຂົາກໍບອກຢູ່ແລ້ວວ່າຫ້າມເຕີມໃສ່ແກລລອນນະ ຖ້າວ່າຈະເຕີມ ເຕີມໃສ່ລົດໄດ້ ແຕ່ຫ້າມເຕີມໃສ່ແກລລອນ ເພາະວ່າຢ້ານນ້ຳມັນຂາດແຄນນະຄັບ. ຊຶ່ງຈີນຄົນນີ້ນະຄັບ ກະທຳໂຕແບບບໍ່ສົມຄວນ ແລະ ບໍ່ເໝາະສົມ. ສະບາຍດີ ສະບາຍດີ FC ທາງຝັ່ງໄທຝັ່ງລາວນະຄັບຜົມ ນະຄັບ. ນີ້ຄືຈີນເທົາທີ່ມາຢູ່ໃນປະເທດລາວນະຄັບ ຄືໄປຢູ່ໃສກໍສ້າງຄວາມເດືອດຮ້ອນຢູ່ຫັ້ນນະຄັບ ບໍ່ຢູ່ບໍ່ເຊົາ. ນີ້ຄືຈີນເທົານະຄັບ ທີ່ມາອາໄສຢູ່ໃນປະເທດລາວ. ຄືບອກກ່ອນນະພີ່ນ້ອງ ຈີນເນີ້ຍ ນິໄສຂອງຄົນຈີນແບບນີ້ເລີຍນະ ເຂົາບໍ່ເກງກົວຜູ້ໃດ ເຂົາບໍ່ເຄີຍຢ້ານຜູ້ໃດ. ນີ້ແຫຼະຄືໜຶ່ງສາເຫດເປັນຫຍັງເຂົາຈຶ່ງຢູ່ພາຍໃນປະເທດຂອງເຂົາບໍ່ໄດ້ ຖ້າຄົນນິໄສແບບນີ້. ຄືຈີນນະຄັບ ທາງລັດຖະບານຈີນ ເຂົາເອົາຈິງນະ. ເຫັນບໍ່ ກຸ່ມສະແກມເມີເນີ້ຍ ຄືເຂົານະຄັບ ອັນນັ້ນຢ່າງດຽວເລີຍນະ ເຂົາບໍ່ໄດ້ວ່າຊິໄປຈັບນະ ຕິດຄຸກນະຄັບ ເທົ່ານັ້ນປີ ເທົ່ານີ້ປີແລ້ວອອກມາ ບໍ່ມີນະຄັບ. ນີ້ແຫຼະເປັນຫຍັງກຸ່ມສະແກມເມີເຂົາເຖິງໄປສ້າງຢູ່ໃນປະເທດຕົວເອງບໍ່ໄດ້ ເຂົາເຖິງກະຈາຍອອກມາຢູ່ແຕ່ລະປະເທດ ແຕ່ລະປະເທດ ເພື່ອທີ່ຈະມາສ້າງອີ່ຫຍັງ ຄວາມເດືອດຮ້ອນໃຫ້ກັບປະຊາຊົນແຕ່ລະປະເທດ ກໍຄືປະເທດລາວ ປະເທດຂະເໝນ ປະເທດພະມ້ານະຄັບ. ແຕ່ວ່າປະເທດໄທເນີ້ຍມີ ແຕ່ກໍໂດນປາບປາມໄປນະຄັບ ເພາະວ່າທາງປະເທດໄທເນີ້ຍບໍ່ສາມາດທີ່ຈະກະທຳຄວາມຜິດກົດໝາຍໄດ້ນະ ກໍຄືກົດໝາຍຂະເຈົ້າແຂງ ຄືຂະເຈົ້າ ປະເທດໄທເນາະ ຂະເຈົ້າຈະເຫັນຄວາມສຳຄັນຂອງປະຊາຊົນມາກ່ອນນະຄັບ ມັນຈະຕ່າງກັນກັບປະເທດລາວນະ. ນີ້ລະຄັບ ບໍ່ມີການປາບປາມ ຕຶກສູງໆໃຫຍ່ໆນະຄັບ ຢູ່ໃນປະເທດລາວກໍນັ້ນລະຄັບ ມີແຕ່ຈີນນັ້ນລະສ້າງ ນັ້ນລະຄັບ ຄືລັງຂອງເຂົານະ ໂດຍສະເພາະສາມຫຼ່ຽມທອງຄຳ ທີ່ວ່າມີຂ່າວລືຕະຫຼອດ ຜູ້ໃດໄປແລ້ວກະອອກມາສະຕິບໍ່ດີ ຫຼືວ່າໄປແລ້ວກະບໍ່ໄດ້ກັບມາບ້ານນະ ກໍຄືມີການຂາຍໆຕໍ່ນະຄັບ ກໍຄືເບື່ອແລ້ວກໍນະຄັບ ກໍຄືຖືກເຂົາຈັດການ ນັ້ນລະຄັບ ທີ່ເຮັດໃຫ້ປະເທດລາວວຸ່ນວາຍປັ່ນປ່ວນ ກໍເພາະຄົນຈີນນີ້ລະ ແລະ ບ່າວລຳກໍຍັງງົງຢູ່ວ່າເປັນຫຍັງເຖິງປ່ອຍໃຫ້ຄົນຈີນເຂົ້າມາຄວບຄຸມໄດ້ຂະໜາດນີ້. ຄືຄົນຈີນນະຄັບ ມາຄວບຄຸມຢູ່ໃນປະເທດລາວ ຍິ່ງໃຫຍ່ກວ່າຄົນລາວອີກນະ. ຄືບ່າວລຳ ຄືຫຼາຍໆຄັ້ງທີ່ບ່າວລຳໄດ້ເວົ້າໄປນະຄັບ ບ່າວລຳສັງເກດແລ້ວວ່າ ກົດໝາຍປົກປ້ອງຄົນຈີນນະຄັບ ດ້ວຍເງິນບໍ ຫຼືວ່າເຫດໃດ ອັນນີ້ບ່າວລຳກໍບໍ່ຮູ້ນະຄັບນະ. ຄືຄົນຈີນນະຄັບ ໄປສ້າງ ໄປເປີດຮ້ານຂາຍຂອງກິດຈະການນະຄັບນະ ຢູ່ໃນປະເທດລາວເນາະ ຊຶ່ງຕຳຫຼວດທະຫານກໍບໍ່ໄດ້ສົນໃຈ ແຕ່ກັບຄົນລາວເອງນະຄັບ ໄປຮື້ໄປມ້າງ ບອກວ່າຢູ່ໃກ້ຖະໜົນເກີນ ບອກວ່າຢູ່ໃນແຜ່ນດິນນະຄັບ ບອກວ່າຢູ່ໃນດິນສະຫງວນ ຈັ່ງຊັ້ນຈັ່ງຊີ້ນະຄັບ. ແລະ ມີເຫດການອີກໜຶ່ງກໍຄື ຄົນຈີນນະຄັບ ທຳຮ້າຍຄົນລາວນະຄັບ ທຳຮ້າຍຄົນລາວຈົນໄດ້ຮັບບາດເຈັບ. ພໍຄົນລາວເອົາຄືນນະຄັບ ແລ້ວແຈ້ງຕຳຫຼວດມາ ແລ້ວສຸດທ້າຍຄົນລາວຖືກຈັບ ຄົນຈີນນະຄັບ ຄົນຈີນກັບລອຍນວນ. ນີ້ລະຄັບຜົມ ທີ່ບ່າວລຳເຖິງເວົ້າວ່າ ເປັນຫຍັງນະຄັບ ຈີນເຖິງມາຄຸມຢູ່ໃນປະເທດລາວເນີ້ຍ ນີ້ລະຄືສາເຫດນີ້ລະ. ຫຼາຍຄັ້ງຫຼາຍທີນະຄັບ ຄືເຂົາເຮັດໄດ້ຕາມອຳເພີໃຈ ແມ້ ມ້ກະທັ່ງທີ່ວ່າເຂົາມາເປີດບໍລິສັດຢູ່ໃນປະເທດລາວ ແລະ ບໍ່ມີການຈ່າຍຄ່າແຮງ, ບໍ່ມີການຈ່າຍເງິນເດືອນໃຫ້ກັບແຮງງານລາວທີ່ໄປເປັນລູກນ້ອງຄົນຈີນ. ທາງກົດໝາຍກໍບໍ່ມີການລົງໂທດໃດໆນະຄັບ, ບໍ່ມີການລົງໂທດ. ນີ້ລະຄັບຜົມ ທີ່ບາວລຳເຖິງເວົ້າວ່າ ຄົນຈີນມາເປັນໃຫຍ່ໃນປະເທດລາວ, ມີອຳນາດຢູ່ໃນປະເທດລາວນະ. ຄືຈັ່ງແບບວ່າ ຄົນລາວເນີ້ຍໄປອາໄສບ້ານເຮືອນເຂົາຢູ່ນີ້ແຫຼະນະຄັບ, ເຂົາມາກົດຄົນລາວ, ເຂົາມາກົດຂີ່ຂົ່ມເຫງຄົນລາວນະ, ແຕ່ກໍຍັງບໍ່ມີການປາບປາມ, ແຕ່ກໍຍັງບໍ່ມີການແກ້ໄຂໃດໆເລີຍນະຄັບ. ເຈີບັນຫານີ້ມາໂດຍຕະຫຼອດນະ. ອັນນີ້ບາວລຳກໍເຫັນໃຈຄົນລາວນະຄັບ, ເຫັນໃຈ. ບາວລຳເບິ່ງຂ່າວແລ້ວນະຄັບ, ເຫັນຂ່າວຫຼຸດມາໂດຍຕະຫຼອດນະ, ຄືຢາກໄດ້ແຜ່ນດິນ ຫຼືວ່າດິນບ່ອນໃດຢູ່ໃນປະເທດລາວນະຄັບ, ເຂົາກໍສາມາດທີ່ຈະເອົາໄດ້ເລີຍ, ໄປຂຸດຄົ້ນໄດ້ເລີຍ, ແມ້ກະທັ່ງພື້ນທີ່ຕົງນັ້ນເປັນພື້ນທີ່ທຳມາຫາກິນຂອງປະຊາຊົນນະ ແລະ ນະຄັບ ປະຊາຊົນເສຍພາສີນະ ກໍຍັງມີການມາຂຸດຄົ້ນຢູ່ໃນປະເທດລາວໂດຍຕະຫຼອດ. ນີ້ແຫຼະຄັບພີ່ນ້ອງນະ ຄືນິໄສຂອງຄົນຈີນ, ເຂົາບໍ່ເກງກົວກົດໝາຍ, ເຂົາບໍ່ຢ້ານໃຜເລີຍນະ. ນີ້ແຫຼະຄັບ ທີ່ເຂົາບໍ່ສາມາດທີ່ຈະຢູ່ພາຍໃນປະເທດຂອງເຂົາໄດ້, ເພາະວ່າກົດໝາຍຂອງເຂົາເນີ້ຍ, ລັດຖະບານຂອງເຂົານະເອົາຈິງນະຄັບ, ເຂົາກໍເລີຍບໍ່ສາມາດທີ່ຈະໄປທຳໃນສິ່ງທີ່ຜິດຢູ່ໃນປະເທດຈີນໄດ້, ເຂົາກໍເລີຍພາກັນກະຈາຍອອກມາແຕ່ລະປະເທດ, ແຕ່ລະປະເທດ, ປະເທດລາວບ້າງ, ປະເທດຂະເໝນ, ປະເທດພະມ້າ, ປະເທດໄທນະຄັບນະ. ແຕ່ວ່າປະເທດໄທເນີ້ຍກໍມີການປາບ, ມີການຈັບມາໂດຍຕະຫຼອດ, ແຕ່ວ່າທາງປະເທດອື່ນເນີ້ຍກໍຍັງບໍ່ມີ. ນີ້ແຫຼະຄັບຜົມນະ ຄືຈີນເທົາກຸ່ມນີ້ແຫຼະນະຄັບເນາະ. ຈັ່ງໃດກໍຂໍຂອບຄຸນນະຄັບ ພໍ່ແມ່ພີ່ນ້ອງ FC ທາງຝັ່ງໄທຝັ່ງລາວເນາະ. ສຳລັບຄລິບນີ້ນະຄັບ ບາວລຳກໍຈະຂໍຝາກກັນໄວ້ແຄ່ນີ້ເນາະ. ຂໍຂອບຄຸນຄັບຜົມ.